ສະບາຍດີກ່ອນ ງາມໆ. ປ້າລຸງມາດູ ປ້າລຸງ ປ້າລຸງ. ເຮົາຊິໄປໃສ? ໄປກຸງເທບ. ອ້າວ ໄປກຸງເທບອີກລະ. ໄປກັບໃຜ? ອີພໍ່ກັບແມ່ເດ້. ມາຝືນແທ້. ໃສເສື້ອຜ້າບັກຫຳນະ? ໃສ? ນີ້ຫຼາຍ. ໂອ້ ເສື້ອຜ້າເພິ່ນເທົ່າໃດຊຸດ? 20 ຊຸດ. ໂອ້ຍ ຫຳໄປເຮັດງານຫຍັງ? ນັ້ນ ຢ່າດື້ແມ້ ເຮົາເວົ້າຢ່າດື້. ເຮົາຊິໄປໃສ? ນັ້ນ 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 ກຳລັງເກັບເສື້ອຜ້າ ພີ່ນ້ອງເອີຍ. ຖ້າຈະໄປແລ້ວກໍປວດຫົວໂລດ ເພື່ອຊິແລ້ວ. ອັນນີ້ເກັບໄວ້ ອັນນີ້ນະພີ່ນ້ອງ. ອັນນີ້ຖົງນີ້ເຮົາຊິເອົາໄປ ເສື້ອຜ້າແຖວນີ້ເຮົາກໍຊິຍັດໆ ແຖວນີ້ລະບໍ່ມີໃຜຢູ່ນະ ເຮືອນກໍ ໄປແລ້ວກໍບໍ່ມີໃຜຢູ່. ສົງສານເຮືອນ. ຫື? ສົງສານເຮືອນ. ສົງສານເຮືອນ. ເຮົາກໍຢູ່ເວີຍ. ບໍ່ ໄປແມ່ເດ້. ພໍໄປຜູ້ດຽວ. ໄປແມ່. ເຮົາບໍ່ໄປກັນເນາະ ຢູ່ນຳແມ່. ແທ້ເອົາລົງໄປຍັງຢູ່. ໂອ້ຍ ເບິ່ງມານະ ຮະ ມຶງມາດີເນາະ. ໂອ້ ລູກຊາຍກໍເຂົ້າໄປຍັງແນ່ນັ້ນນະ. ອັນນີ້ຂອງຜູ້ໃຫຍ່ ຂອງຜູ້ນ້ອຍເຊັດຂອງຜູ້ໃຫຍ່. ໂອ້ຍ ຍຸງກໍຫຼາຍ ພໍຍຸງ. ເຈົ້າໄປບໍ່ ສົ່ງວອມເຈົ້າກະ? ໄປແລ້ວ ເຈົ້າໃສ່ສົ່ງວອມ. ໂອ້ຍ ໃສ່ສົ່ງວອມເຮັດວຽກເນາະ. ໃສ່ສອງໂຕສົ່ງວອມເພິ່ນ. ໂອ້ ຢ່າລະ ກະຕ່ານະ ຕັ້ງໄວ້ດີ. ຢ່າລາກພື້ນມັນຊິອັນນະ ກະເບື້ອງມັນຊິລາຍ. ກະເບື້ອງລ່າງນະ. ແມ່ມາຢູ່ ກູຈັບຢູ່ກັບແພງກູ. ເກັບໃສ່ເສົາຍັງບໍ່ແລ້ວຢູ່ພີ່ນ້ອງເອີຍ ມ້ຽນເຮືອນ ກໍຊິແລ້ວແຕ່ລະຢ່າງ. ຊິໄປຊິມານີ້ຍາກນີ້ ບໍ່ມີຄົນຢູ່. ຖ້າມີຄົນຢູ່ຍັງເອົາໄປແລ້ວເນາະ. ບໍ່ຕ້ອງເກັບຫຍັງ ໃນຄົນບໍ່ມີ ກໍຕ້ອງໄດ້ເກັບມ້ຽນ ມາມັນກໍເພື່ອຊິມາ ໂອ້ຍ ເຕັມໝົດຫີນກັບບາດນີ້ ຂີ້ງໍໂລດ ຂີ້ງໍມືມາ. ມັນຊິຢູ່ໄດ້ບໍ່ໄປນະ? ມັນຊິດື້ຢູ່. ໂອ້ຍ ກໍດື້ຄືເກົ່າຫັ້ນແຫຼະ ຄົນເຄີຍດື້ເວີຍ. ເຮົາຢ່າດື້ເດີ ໄປເຮັດວຽກນະ ບໍ່ໄດ້ເງິນເດ້ຄັນດື້. ເພິ່ນເອົາມາພັບຊິໃສ່ເອົາ ຊິນຸ່ງໄປ. ເຫັນ ເພິ່ນເອົາມາພັບດອກຊິນຸ່ງ. ເຫັນ ເສື້ອແຕ່ນຳບໍ່ໄປດອກ. ໂອ້ຍ ເສື້ອໄປຢູ່ບໍ່? ບໍ່ໄປ ບໍ່ໄປ ບໍ່ໄປເດ້ ກ່ອນ. ໂອ້ ລູກຊາຍ ມັນຊິແລ້ວຈັກເທື່ອບໍ່ລູກ? ບໍ່ແລ້ວດອກ. ຂ້າງນອກເຮົາກໍຕີໄມ້ອັດໄວ້ແລ້ວພີ່ນ້ອງ ອັດໄວ້ ຢ້ານງົວເຂົ້າມາເຮັດກະຈົກເຮົາ ພີ່ນ້ອງ ມັນຊິແຕກ. ບໍ່ມີໃຜຢູ່ເນາະ ກະຈົກໃສຊ້ຳບາດນີ້ ປະຕູເຮືອນ. ໂອ້ ລູກຊາຍ ຫ້າມຢູ່ເດີ ບໍ່ໄປກໍຢ່າເນາະ ເຝົ້າເຮືອນຊະ. ຢ່າໄປ ຢ່າດື້ ຢ່າດື້ ຢ່າດື້. ໂອ້ ຊາຍສະລຶງຈັ່ງໃດ ໂອ້ ຂອງຫົວກຽນກະລ່ອນຢູ່. ອັນຊິໄປກັບໃຜ? ໄປຢູ່ນຳໃຜ? ໄຫ້ວ່າຊັ້ນລູກຊາຍພີ່ນ້ອງເອີຍ ຢ້ານພໍ່ໄປປ່າຕື່ນມາລະໄຫ້ວາກໆ ວ່າຊິໄປກຸງເທບປ່າລະໄຫ້ຈົນວ່ານີ້ລໍ. ມັນເຕັມຄືນນະ. ໄຫ້ບໍ່? ເຕັມຄືນນະ. ຊິໄຫ້ຫຍັງ? ຊິໄປຫຍັງ ພໍ່ຫຍັງ? ອັນຢູ່ນຳແມ່ກໍໄດ້. ໝ່ອງນີ້ເກັບລຽບຮ້ອຍເນາະ ຫ້ອງນີ້ກໍ ນີ້ ຕາກະຕູນກໍເກັບໄວ້ ພວກສາດ ພວກອັນນີ້ ພ້ອມໆ ເອົາໃສ່ຖົງລຽບຮ້ອຍ. ອອກມາ ອອກມາ ກະຕິກນ້ຳຮ້ອນ ຕິກນ້ຳຮ້ອນ ມາຫຳ ອອກ ບໍ່ຕ້ອງອັດດອກ ຍັງຈະເອົາເຂົ້າມາໄວ້ຢູ່. ຕູ້ກໍໃສ່ລຽບຮ້ອຍແລ້ວ. ອ້ ຂ້າງນອກກໍຍັງຊິໄດ້ເກັບຢູ່ເດ້ພີ່ນ້ອງເອີຍ ພວກອີ່ຫຍັງຂ້າງນອກ ໂອ້ຍ ເຕັມຢູ່. ຂ້າງນອກເຮົາກໍຊິໄດ້ເກັບຄືກັນ ພວກໝໍ້ ພວກຖ້ວຍ ພວກຫຍັງ ເກັບໃສ່ຖົງໄວ້. ລົດລ້າງກໍລ້າງໃໝ່ໆ ຊິໄດ້ຂາຍແລ້ວບາດນີ້ພີ່ນ້ອງເອີຍ ບໍ່ມີໃຜຢູ່ແລ້ວ ຊິໄດ້ຂາຍແລ້ວບາດນີ້. ມາຊິຊື້ເອົາໃໝ່ ຄັນມີເງິນນະພີ່ນ້ອງເນາະ ຂາຍກ່ອນ ມັນຊິໄດ້ຂາຍແລ້ວບາດນີ້ ຄັນນີ້ກະ ມັນກະຊື້ໄດ້ເດືອນດຽວນີ້ ເພາະວ່າບໍ່ມີໃຜຢູ່ເນາະ ຄັນຢູ່ຜູ້ໜຶ່ງຍັງວ່າ ໄປໝົດບາດຄອບຄົວ ຄອບຄົວ ໄປລູກໄປ ເຂົ້າໃນ. ລົດໃຜນີ້? ຢາກເບິ່ງຊົມພູ. ລົດໃຜນີ້? ລົດໃຜນີ້? ຫອມ. ລົດໃຜ? ລົດພໍ່. ຫຶ? ລົດພໍ່. ລົດຫຳແມ່ນບໍ່? ລົດຫຳ. ລົດເຈົ້າບໍ່? ລົດນີ້ກ່ອນນ້ອຍ. ແມ່ນບໍ່? ນີ້ກ່ອນ. ໃຜຊື້ນະ? ລົດຂີ້ລ້າຍນີ້. ງາມ. ງາມບໍ່ນີ້? ພໍ່ລ້າງ. ງາມບໍ່ແບບນີ້? ອີພໍ່ລ້າງກໍມັນລ້າງ. ໂອ້ ລູກຫາຫຍັງມັນບາດນີ້? ຂາຍບໍ່? ໃຫ້ຂາຍຢູ່. ໂອ້ ໃຫ້ຂາຍດອກພີ່ນ້ອງເອີຍ. ຄົນຂີ້ຖີ່ ຄົນຂີ້ຖີ່ເດ້ ບໍ່ຢາກໃຫ້ໃຜເດ້ ອີ່ຫຍັງກະ. ຄົນຂີ້ຖີ່ຂະໜາດຄົນນ້ອຍໆນີ້ ວ່າຈະຂາຍລົດກໍບໍ່ໃຫ້ຂາຍ ຄົນຂີ້ຖີ່. ອີ່ແມ່ເຮັດຫຍັງ? ຫຍັງບໍ່? ແມ່ຈະກິນຫຍັງ? ບໍ່ ບໍ່ໄດ້ກິນຫຍັງ. ແມ່ ແມ່ຊົກແມ່ໄດ້ຢູ່. ບໍ່ເລີຍ ຊົກແມ່ກໍເຈັບກະຫຶດເນາະ. ຊົກນີ້ ໃຫ້ຊົກນີ້ ເຮັດ ນີ້ແມ່ ຊົກແມ່ໄດ້. ເອົາແມ່ສໍ້ເດີ ໄດ້ແມ່ ແມ່ເບິ່ງແມ່. ບໍ່ສໍ້ ເອີຍ ສໍ້ໄປມັນກໍຊິສໍ້ຄືເກົ່າຫັ້ນແຫຼະ ເຜີໆໄປກໍຊິເສຍຄ່າລົດຕ້ອງຫາ ແມ່ ຊົກແມ່ໄດ້ນີ້. ແບບນີ້. ບໍ່ມາດອກເນາະກ່ອນເນາະ. ໄປກໍເສຍຄ່າລົດກັບມາແລ້ວກໍເບິດເງິນບາດນີ້. ບໍ່ມາແລ້ວ ໄປທາງໃໝ່ແລ້ວເນາະກ່ອນ. ເອົາ ຢ່າຊື້ ຢ່າດື້ຢູ່ໄປນະ. ເອົາລະບໍ່ສໍ້ ຊິສໍ້ຢູ່. ບໍ່ສໍ້ເນາະ ເຮັດວຽກກໍຢ່າສໍ້ພໍ່ ຢ່າສໍ້ແມ່ເນາະ. ຫິວຫຍັງ? ຫິວກໍກິນ. ເອີ ບໍ່ຍາກດອກ. ໂອ້ຍ ວິວ ມື້ອື່ນພຸ້ນລະ ເຮົາຊິໄດ້ໄປພີ່ນ້ອງ ກຽມໄວ້ຊື່ ກະກຽມໄວ້ ນັ່ງລົດພີ້ບໍ່ໄປເລີຍ ສະບາຍ ກໍນັ່ງຢູ່ພີ້ແຫຼະ ສະບາຍເນາະ. ນັ່ງຢູ່ໜ້າເຮືອນຫັ້ນເລີຍ. ຕ້ອງໃຫ້ໄປສົ່ງນະ. ໂອ້ຍ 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 ດີໃຈຊິໄດ້ໄປແລ້ວ ແລ້ວບໍ່ຢາກໄປບໍ່? ດີໃຈບໍ່? ຄືຊິດີໃຈແທ້. ໂອ້ຍ. ແຈ້ງຈ່າງປ່າງເລີຍບາດນີ້ ສ່ຳບໍ່ໄດ້ມີປະຕູຄືເກົ່າ ພີ່ນ້ອງເອີຍ. ຈົກໃສ ຄັນຈົກມືດຍັງວ່າ ລຽວມາກໍບໍ່ເຫັນ ມັນລຽວໄປຊອດຈ່າງປ່າງຢູ່ ລຽວຂ້າງນອກກໍຍັງເຫັນ ພີ່ນ້ອງເອີຍ. ໂອ້ ເຫັນຫົວໜ້າທາງ ແຕ່ມັນກະຈົກ ນີ້ພີ່ນ້ອງ. ເຮົາເປີດ ເຮົາເປີດ ບໍ່ເປີດລູກ ບໍ່ເປີດ ເປີດກໍຢ່າລູກ ມັນຊິແຕກ ຂອງແມ່. ມັນຢຽບໄດ້ແຫຼະ ແຕ່ເຫິງເດ້. ມັນຢຽບບໍ່ໄດ້ ມັນຊິແຕກຄືເກົ່າ ເຮົາບໍ່ໃຫ້ຢຽບ. ມັນໄດ້ແຕ່ເຫິງເດ້. ໂດຍ ມັນໄດ້ ແຕ່ວ່າຢຽບບໍ່ໄດ້ລູກເດີ. ມັນຢຽບຄໍມັນ. ບໍ່ໄດ້ດອກ. ໄດ້ ແຕກຂອງໄອ້ກອນ. ແຕ່ເຫິງແຫຼະ. ໃຜເວົ້າ? ແຕ່ເຫິງເດ້. ໃຜເວົ້າ? ເຮົາເວົ້າເອງ. ບໍ່. ຄັນເປີດມັນກໍຢຽບໄດ້. ແມ່ນບໍ່? ແມ່ນ ພໍ່ເຊື່ອ ເຮົາຢຽບໄດ້. ແລ້ວພີ່ນ້ອງ ພໍ້ກັນຄລິບໜ້າ ສະບາຍດີພີ່ນ້ອງ.